ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܐܝܟܐ ܕܝܬܘܢ. ܦܪܘܓܐ ܝܬܘܢ ܘܒܚܙܝܐ ܝܬܘܢ ܐܢܐ ܚܠܩܝܬ̈ܐ ܥܠ ܦܬܐ ܕ The Light from the East Facebook and YouTube channel. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܚܕܒܫܒܐ ܕܚܡܫܐ ܕܩܝܛܐ. ܘܐܝܟ ܕܝܘܚ ܒܚܙܝܐ ܡܪܡܝܬܐ ܕܪ̈ܙܐ ܝܠܗ ܐܝܪܡܟ ܡܪܝ ܡܠܟܐ. ܥܘܢܝܬܐ ܕܩܢܟܐ ܒܠܟܘ ܩܪܝܢܢ ܐܝܬܠܗ ܬܠܬܐ ܩܠܢ̈ܐ. ܕܐܡܪܚ ܠܗܘܢ ܒܓܠܕܘܬܐ: ܫܒܚ ܠܡܪܝܐ ܒܩܘܕܫܗ، ܫܘܒܚܐ ܠܗܘ ܚܝܠܐ ܡܬܟܪܙ ܬܠܝܬܝܬ، ܡܣܓܕ ܫܒܝܚܝܬ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܫܘܒܚܐ ܠܗܘ ܚܝܠܐ ܡܬܟܪܙ ܬܠܝܬܝܬ، ܡܣܓܕ ܫܒܝܚܝܬ. ܩܠܐ ܬܠܝܬܝܐ. ܘܠܫܡܟ ܠܥܠܡ ܥܠܡܝܢ، ܫܘܒܚܐ ܠܗܘ ܚܝܠܐ ܡܬܟܪܙ ܬܠܝܬܝܬ، ܡܣܓܕ ܫܒܝܚܝܬ. ܚܪܬܐ ܐܝܬܠܢ ܩܪܝܢܐ ܫܘܪܝܐ، ܐܝܟ ܗܡܫܐ ܕܚܕܒܫܒܢ̈ܐ ܝܠܗ، ܙܘܡܪܐ ܐܝܟ ܕܚܕܒܫܒܢ̈ܐ، ܦܝܫܝ ܦܘܠܝܐ ܠܬܪܝ، ܠܐ ܐܡܪܬ ܠܗ ܟܠܗ ܡܘܕܠܐ. ܘܚܪܬܐ ܒܬܪ ܕܐܡܪܬ ܗܘ ܒܝܬܐ ܩܕܡܝܐ ܘܬܪܝ، ܚܪܬܐ ܟܗܢܐ ܒܬ ܐܡܪ ܫܘܒܚܐ. ܐܘܢܓܠܝܘܢ ܕܠܘܩܐ ܝܠܗ ܩܦܠܐܘܢ ܕ19. ܥܘܢܝܬܐ ܕܐܘܢܓܠܝܘܢ ܒܐܠܗܐ ܡܠܬܐ ܠܐܟܐ ܡܬܘܝܐ ܝܠܗ. ܚܕܟܡܐ ܟܐ ܙܡܪܝ ܠܗ ܒܩܠܐ ܕܠܐ ܒܗܬܝܢܢ، ܘܚܕܟܡܐ ܓܠܝ ܠܗ ܚܡܐ ܒܐܠܗܐ ܡܠܬܐ ܕܒܩܠܐ ܕܠܐ ܒܗܬܝܢܢ. ܥܘܢܝܬܐ ܕܪ̈ܙܐ ܩܠ ܡܕܒܚܟ ܡܪܝܐ. ܒܚܙܝܐ ܝܬܘܢ ܚܕܟܐ ܐܗܐ ܥܘܢܝܬܐ ܠܐܟܐ ܚܕܟܐ ܒܘܫ ܪܚܛܐ ܝܠܗ. So ܗܕܟܐ ܦܐܫ ܙܡܝܪܐ ܩܠܗ: ܒܪܟ ܠܡܪܝܐ ܡܠܐܟ̈ܐ ܘܚܝܠܘ̈ܬܐ ܣܓܝܐܝܢ ܕܫܡܝܐ ܟܕ ܡܫܒܚܝܢ. ܚܝܠܘ̈ܬܐ ܕܡܠܐܟ̈ܐ ܒܪܟܝܢ ܘܣܓܕܝܢ ܘܡܫܒܚܝܢ ܠܚܕܐ ܬܠܝܬܝܘܬܐ ܘܠܟܝܢܐ ܣܓܝܕܐ ܘܫܘܒܚܐ ܐܡܝܢܐ ܡܣܩܝܢ. ܩܠܐ ܩܕܝܫ̈ܐ ܟܠܗܘܢ ܡܗܠܝܢ ܠܚܕܐ ܚܝܠܐ ܟܣܝܐ ܕܐܝܬܘܬܗ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܚܝܠܘ̈ܬܐ ܕܡܠܐܟ̈ܐ ܒܪܟܝܢ ܘܣܓܕܝܢ ܘܡܫܒܚܝܢ ܠܚܕܐ ܬܠܝܬܝܘܬܐ ܘܠܟܝܢܐ ܣܓܝܕܐ ܘܫܘܒܚܐ ܐܡܝܢܐ ܡܣܩܝܢ. ܩܠܐ ܩܕܝܫ̈ܐ ܟܠܗܘܢ ܡܗܠܝܢ ܠܚܕ ܚܝܠܐ ܟܣܝܐ ܕܐܝܬܘܬܗ. ܓܪܓ ܓܪܒܝܬܘܢ ܡܠܚܡܝܬܘܢ ܠܗ. ܥܪܘܒܬܐ ܕܚܡܫܐ ܕܩܝܛܐ ܒܩܠ ܠܟܘ ܩܪܝܢܢ. ܗܪ ܗܘ ܕܝܠܗ، ܗܘ ܕܚܙܐ ܠܢ ܩܡ ܚܕܟܐ ܗܪ ܐܘܢ ܝܠܗ. ܘܗܕܟܐ ܟܐ ܦܐܫ ܙܡܝܪܐ، ܐܝܬܠܗ ܬܪܝ ܬܠܬܐ ܩܠܢ̈ܐ. ܟܗܢ̈ܐ ܟܢܠܫܘܢ ܙܕܝܩܘܬܐ، ܟܗܢ̈ܐ ܩܕܝܫ̈ܐ، ܐܫܚܬܐ ܪܬܚܘܢ ܡܢ ܨܬܐ ܕܥܘܠܡ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܟܗܢ̈ܐ ܩܕܝܫ̈ܐ، ܐܫܚܬܐ ܪܬܚܘܢ ܡܢ ܨܬܐ ܕܥܘܠܡ. ܘܠܡܪܢ ܫܘܒܚܐ ܘܐܝܩܪܐ، ܝܗܒܢܐ ܕܥܩܠܕܪܘܬܐ ܘܩܠܐ ܩܐ ܥܕܬܐ. ܒܪܝܟܐ ܝܠܗ ܣܓܝܕܐ ܫܟܝܪܐ ܫܡܗ. ܬܟܪܝܬܘܢ ܓܘ ܨܠܘܬܘܟܘܢ، ܡܪܢ ܗܘܐ ܥܡܘܟܘܢ، ܒܬ ܬܦܩܚ ܒܚܠܩܬܐ ܐܚܪܬܐ ܒܚܝܠܐ ܕܐܠܗܐ. ܦܝܫܠܢ ܚܝ̈ܐ.